ຂົ້າມາບ້ານພີ່ນ້ອງ. ຕອນນີ້ 3 ໂມງແລງເນາະ ເຂົ້າມາຈອບເບິ່ງຊ່າງພີ່ນ້ອງ ເພິ່ນວ່າເພິ່ນຊິມຸງຫຼັງຄາເນາະ. ໂອ້ ຊິແລ້ວລະທາງໜ້າ. ຊິແລ້ວແລ້ວພີ່ນ້ອງ ມຸງທາງໜ້າ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມແລງພີ່ນ້ອງ. ອີຫຍັງກໍອ້າຍ ຮັບປະກັນແຕ່ຍາມຝົນ ຮອດແຕ່ຍາມຝົນ ຮັບປະກັນນະ. ໂອ້ ເບິດປະກັນພໍດີ ຮົ່ວ ບໍ່ຮັບຜິດຊອບ. ເຢັດເຄ ຂ້ອຍຮູ້ເຮືອນເຈົ້າຢູ່ໃດ. ເບິ່ງພີ່ນ້ອງ ພໍມຸງມາແລ້ວເນາະ. ໂອ້ ງາມຢູ່ເດ້ພີ່ນ້ອງ. ໄອ້ຂອບຂ້າງສັງກະສີເຫັນບໍ່? ບໍ່ວ່າສີເທົາເນາະ ສັງກະສີກໍສີເທົາ ແຕ່ວ່າຕັດດ້ວຍສີຂາວເນາະ ປັ້ນລົມ ທາສີເອົາພີ່ນ້ອງ. ເບິ່ງນີ້ງາມບໍ່ເນາະ? ງາມຢູ່ບໍ່ພີ່ນ້ອງ? ເຂົ້າກັນບໍ່ເນາະ? ແຕ່ວ່າໄມ້ເຊີລ່ານະ ບໍ່ຢາກໄດ້ເຂັ້ມ ແຕ່ວ່າບໍ່ມີເນາະ. ຄັນຊິຊື້ສີມາສີດກໍຄືຊິເບິດຫຼາຍ ດຽວມັນຊິເລີຍງົບບານປາຍ. ຂ້າງນີ້ກໍກໍ່ແລ້ວລຽບຮ້ອຍ. ເບິ່ງພີ່ນ້ອງ ພໍມາເບິ່ງເຂົາເຈົ້າມຸງແລ້ວກໍບໍ່ໄດ້ສູງປານໃດເນາະ. ສ່ວນປະຕູບັງອ້ຽມນີ້ ບໍ່ວ່າກໍຊິເຮັດໃໝ່ຢູ່ດອກພີ່ນ້ອງເນາະ. ພື້ນກໍຊິເທເນາະ ເອົາໄວ້ອະນາຄົດກໍຊິເທ ເຮັດໄປທີລະຢ່າງເນາະ ເພາະວ່າເຮັດເຮືອນມັນກໍບໍ່ຈົບບໍ່ສິ້ນຢູ່ແລ້ວ. ຄ່ອຍເຮັດໄປ ເຮົາມີສ່ຳໃດກໍເຮັດໄປສ່ຳນັ້ນເນາະພີ່ນ້ອງ. ຄ່ອຍຕົກແຕ່ງໄປທີລະໜ້ອຍເນາະ ແຕ່ວ່າຕອນນີ້ໃຫ້ມັນແລ້ວເປັນຕົວບ້ານແລ້ວສາກ່ອນເນາະ. ອັນຕົກແຕ່ງບໍ່ຍາກເນາະ ຢາກຕົກແຕ່ງໂໝດໃດກໍບໍ່ໄດ້ຍາກ ຄະແນນເຮືອນແລ້ວເນາະ. ສົມມຸດວ່າຢາກໄດ້ມາອີກເສົາໜຶ່ງກໍໄດ້ເນາະ ຈັ່ງຊີ້ນະ. ພໍດີເຂົ້າມາໄປເຫັນສັງກະສີຂອບຂ້າງ ເຂົາເຈົ້າໃສ່ເລີຍ. ໂອເຄພີ່ນ້ອງ ບອກວ່າງາມເດ້ ສີເທົາຕັດຂາວ. ແຕ່ວ່າເຫັນບ້ານຢູ່ໃນອັນນັ້ນນະ ເຂົາເຈົ້າໃສ່ສີ ພັດລົມສີຂາວເນາະ ຂອບຂ້າງເຂົາເຈົ້າໃສ່ສີດຳພີ່ນ້ອງ ແຕ່ວ່າສັງກະສີສີເທົາ ເຂົາເຈົ້າຕັດສາມສີເລີຍເນາະ. ແບບນັ້ນກໍງາມຄືກັນພີ່ນ້ອງເນາະ. ອັນສັງກະສີຂອບຂ້າງນີ້ເປັນສີດຳເນາະ ອັນນີ້ກໍເປັນສີຂາວຈັ່ງຊີ້ນະ ງາມຢູ່ເດ້ພີ່ນ້ອງແບບນັ້ນ. ແຕ່ວ່າບອຍບໍ່ໄດ້ໃສ່ສີດຳເນາະ ໃສ່ເປັນສີເທົາ ເພາະວ່າໂຄງເຫຼັກບອຍກໍທາເປັນສີດຳເດ້ພີ່ນ້ອງ ກໍເລີຍວ່າເຮັດແບບນີ້ເອົາ ພໍດີຕັດກັນເລີຍເນາະ. ສະຫຼຸບມື້ນີ້ກະໄດ້ມຸງແລ້ວເດີພີ່ນ້ອງ ໄດ້ມຸງຫຼັງຄາແລ້ວເນາະ. ມື້ອື່ນກໍໜ້າຊິແລ້ວ ມຸງຫຼັງຄາໂຕໃຫຍ່ນະ ມື້ອື່ນໜ້າຊິແລ້ວເນາະ. ດູເໝືອນແຫງນເໝືອນສູງເນາະ ທີ່ຈິງກໍບໍ່ສູງປານໃດພີ່ນ້ອງ. ຕໍ່ເສົາໜ້ານີ້ກໍຕໍ່ຂຶ້ນປະມານແມັດໜ້ອຍໆນີ້ແຫຼະ ບໍ່ໄດ້ສູງເນາະ. ສາເຫດທີ່ແບບເປັນຫຍັງຈຶ່ງກໍ່ເຮືອນສູງຂຶ້ນ ກໍຄືເປັນຍ້ອນອັນຫຼັງຄາທາງຫຼັງເຮືອນເນາະພີ່ນ້ອງ ບໍ່ໄດ້ມ້າງ ແລະຫົວແຫຼມ ຫົວມັນແຫຼມມັນສູງເນາະ ມັນໄດ້ເຮັດຂຶ້ນໄປຕາມໂຕນັ້ນເນາະ ໄລ່ ເວົ້າງ່າຍຊະ ໄລ່ຫຼັງຄາຂຶ້ນໄປໃຫ້ວິດຫົວ ວິດຫົວອັນເຮືອນຫ້ອງຫຼັງເນາະ. ຄັນເຮັດຕ່ຳກວ່ານີ້ບໍ່ໄດ້ ມັນຊິຈຸໂຕນັ້ນເດ້ພີ່ນ້ອງ ຈຳເປັນຕ້ອງໄດ້ເຮັດສູງຂຶ້ນຫັ້ນນະ. ຈິງບອຍກໍບໍ່ໄດ້ວ່າຢາກໄດ້ສູງປານນີ້ດອກ ວ່າຢາກໃຫ້ສູງຈັກໜ້ອຍໜຶ່ງຊີ້ນະ ແຕ່ພໍມາວັດກັບຊ່າງແລ້ວ ແລ້ວມັນເອົາລົງຕ່ຳກວ່ານີ້ບໍ່ໄດ້ ມັນຈຸກັບຫຼັງຄາທາງຫຼັງເຮືອນເນາະ ບໍ່ໄດ້ມ້າງເບິດ. ດຽວອີ່ຫຍັງບໍ່ງາມກໍຄ່ອຍເຮັດໄປທີລະໜ້ອຍເນາະພີ່ນ້ອງ ດຽວຕົກແຕ່ງໄປເນາະ. ຄັນຕົວເຮືອນໃຫຍ່ແລ້ວນີ້ກໍບໍ່ຍາກດອກ ຢ່າງອື່ນກໍໃຊ້ງົບບໍ່ຫຼາຍເນາະ. ຄັນແມ່ນເທພື້ນສູງຂຶ້ນອີກເນາະ ແລ້ວກໍໃສ່ກະໂຫຼໃໝ່ ຍ້າຍປະຕູໃໝ່ນີ້ກໍຊິເບິດບໍ່ຫຼາຍທໍ່ເຮັດເຮືອນໃໝ່ດອກພີ່ນ້ອງເນາະ. ເພາະວ່າເຮົາເຮັດໄປທີລະໜ້ອຍກໍໄດ້ຫັ້ນນະເນາະ ຄ່ອຍເຮັດໄປທີລະຢ່າງສອງຢ່າງເນາະ. ຂັ້ນແລກກະເອົາປະຕູປ່ອງອຽບກ່ອນຈັ່ງຊີ້ເນາະ ບັດມີເງິນ ຫຼືວ່າປະຕູປ່ອງອຽບແລ້ວ ແລ້ວກະເທພື້ນໃໝ່ ເຮັດມັນສູງຂຶ້ນຈັ່ງຊີ້ນະ ເຮັດມັນມີແອວເນາະ. ທາງນີ້ກະ ທາງໜ້ານີ້ກະລາດຂຶ້ນມາສູງເລີຍຈັ່ງຊີ້ນະເນາະ ອະນາຄົດ. ເອົາ ມາເບິ່ງຂ້າງພີ້ພີ່ນ້ອງເນາະ. ຂ້ອຍດີໃຈເດ້ພີ່ນ້ອງ ໄດ້ມຸງນະ ເພາະວ່າຂ້ອຍກໍຢ້ານຝົນຕົກນະ. ອີກຢ່າງໜຶ່ງກໍຟ້າວຢາກໃຫ້ມຸງແລ້ວນະ ມັນຊິໄດ້ມີຮົ່ມມີຫຍັງ ຊ້າງກໍຊິໄດ້ມີບ່ອນນັ່ງຫຼິ້ນຊີ້ນະ. ສີເທົາຕັດຂາວ. ມາເບິ່ງທາງດ້ານໃນພີ່ນ້ອງ. ໂອ້ ທາງຫຼັງກໍ່ແລ້ວແຫຼະ. ໂອ້ ໄວເນາະ. ແລ້ວແລ້ວນີ້ກໍແລ້ວເບິດແຫຼະ ເຫຼືອແຕ່ທາງໜ້າອັນດຽວ. ນີ້ ນີ້ ລາວຊິແລ້ວແລ້ວພີ່ນ້ອງ. ໂອ້ ຕັ້ງແຕ່ໄດ້ອັນອັງເປົານີ້ ຮູ້ສຶກໄວຂຶ້ນກວ່າເກົ່າເນາະ. ບໍ່ແມ່ນຫຍັງພີ່ນ້ອງ ຂອບສັງກະສີມາແລ້ວ ເຂົາເຈົ້າພ້າວກໍ່ໆ ແລ້ວຊິພ້າວມຸງສັງກະສີຕົວເທິງຫັ້ນນະ. ເຫຼືອຢູ່ ເຫຼືອແຕ່ສາບເນາະ. ບາດນີ້ສາບແລ້ວ ແລ້ວກໍມຸງສັງກະສີ ແລ້ວກໍແລ້ວເນາະ. ໃສ່ເພດານຮອບນອກ ຈົບເນາະ. ເຫຼືອງານສ່ຳນີ້ພີ່ນ້ອງ ຫາກໍໄດ້ 60 ເປີເຊັນ 50 ເປີເຊັນ. ມັນກໍຊິເຫຼືອແຕ່ງານອັນບໍ່ຍາກ ບາດນີ້ມຸງຫຼັງຄາເນາະ. ຍາກຕົງກໍ່ຕົງສາບນີ້ແຫຼະ ໃຊ້ເວລາ ເສຍເວລານຳກໍ່ນຳສາບນີ້ ຕົວທີ່ມັນຍາກພີ່ນ້ອງ. ແບ່ງໜ້າທີ່ກັນເນາະ. ທາງນີ້ກໍກໍ່ ທາງພຸ້ນກໍໃສ່ສັງກະສີ. ພຸ້ນ ຕັດ ທີມງານຍາວສັດ ທີມງານຍາວຕັດສັ້ນຕໍ່ ບໍ່ພໍຊື້ຕື່ມ. ໃກ້ແລ້ວພີ່ນ້ອງເອີຍ ຕູ້ບອຍກໍຊິແລ້ວແລ້ວເນາະ. ພໍ່ເຖົ້າເລີນຍັງທາສີແປ້ນ ແລ້ວກໍປູແປ້ນບ່ອນນັ່ງຕອນນີ້ເນາະ. ມື້ອື່ນລາວໜ້າຊິໄດ້ມຸງ. ຕູບເຮົາກໍຊິແລ້ວແລ້ວ ອັນນີ້ກໍໃກ້ແລ້ວພີ່ນ້ອງ ບໍ່ດົນເນາະ. ທາງເຂົ້າມາເບິ່ງບາດນີ້ພັດແລ້ວແລ້ວ ຖືວ່າໄວຢູ່ ເຂົາເຈົ້າກໍ່ໄວເຕີບເນາະ. ເປັນໃດພີ່ນ້ອງ ພໍໃສ່ສັງກະສີແລ້ວງາມບໍ່? ໃສ່ສັງກະສີແລ້ວກໍໃສ່ຂອບຂ້າງແລ້ວ ບອຍວ່າຖືກໃຈຢູ່ບອຍເດ້ພີ່ນ້ອງເນາະ. ບອຍມັກ ຄິດໄວ້ແລ້ວຊິເຮັດແບບນີ້ຫັ້ນນະ. ພໍເຂົາເຈົ້າເຮັດໃສ່ແລ້ວ ໃສ່ສັງກະສີແລ້ວ ງາມແມ ຖືກກັບສະເປັກທີ່ບອຍຢາກໄດ້ເລີຍເນາະ. ສີແບບນີ້ແຫຼະ ຕັດດ້ວຍສີຂາວເນາະ. ທີ່ຄິດໄວ້ກໍແບບນີ້ແຫຼະພີ່ນ້ອງເນາະ. ດຽວເຮືອນແລ້ວກໍຊິຄ່ອຍເຮັດໄປທີລະຢ່າງພີ່ນ້ອງ. ບອຍຍັງຊິເຮັດອັນນີ້ຢູ່ເນາະ ເສົານີ້ກໍຊິເຮັດ ຊິແຕ່ງບົວໃສ່ເນາະ. ເຮັດມັນ ເຮັດເສົາເປັນ ແຕ່ງບົວ ກໍ່ໃຫ້ມັນສີໃຫຍ່ໆ ແລ້ວແຕ່ງບົວເນາະພີ່ນ້ອງ. ທາງໜ້າສາມເສົານີ້ເນາະ ງາມບາດນີ້. ດຽວຊິຄ່ອຍເຮັດໄປທີລະຢ່າງເນາະ. ຫຼາຍຄົນກະເວົ້າ ມີເມັ້ນໜຶ່ງພີ່ນ້ອງເນາະ. ເອົາ ດຽວບອຍຂໍເວົ້າແດ່ໜ້ອຍໜຶ່ງເນາະພີ່ນ້ອງ. ຂໍອະໄພເດີພີ່ນ້ອງເນາະ ທີ່ມາເວົ້າເລື່ອງແບບນີ້ເນາະ. ປົກກະຕິບອຍຊິບໍ່ຄ່ອຍເວົ້າດອກ. ເພາະວ່າບ່າວອອຍອະທິບາຍໄປແລ້ວເດ້ ວ່າເປັນຫຍັງເຮືອນຈັ່ງເຮັດສູງຫັ້ນນະພີ່ນ້ອງ. ກໍຍ້ອນວ່າຫຼັງຄາທາງຫຼັງມັນສູງເນາະ ເພາະວ່າເຮົາບໍ່ໄດ້ມ້າງເບິດເຮືອນ. ຄັນເຮົາມ້າງເບິດເຮືອນນະ ແມ່ນຢາກໄດ້ສູງຕ່ຳສ່ຳໃດກໍໄດ້ເນາະ ແຕ່ວ່າເຮົາເຮັດຕ່ຳກວ່ານີ້ບໍ່ໄດ້ ເພາະມັນຕິດຫຼັງຄາໂຕນັ້ນພີ່ນ້ອງ ຫຼັງຄາກຸບໂຕເຮືອນຫຼັງເນາະ ກໍເລີຍໄດ້ເຮັດສູງຫັ້ນລະພີ່ນ້ອງ. ນັ້ນແຫຼະ ນີ້ແຫຼະສາເຫດເປັນຫຍັງຈັ່ງວ່າບ່າວອອຍໄດ້ກໍ່ຂຶ້ນ ແລະ ເຮັດສູງເນາະ. ທີ່ຈິງບ່າວອອຍກໍບໍ່ໄດ້ວ່າຢາກສູງເນາະ ມີເມັ້ນໜຶ່ງເວົ້າໃສ່ບ່າວອອຍວ່າ ສ້າງບ້ານໄມ່ດູຕາມ້າຕາເຮືອ ສູງເໝືອນໂບດ ສ້າງສູງເກີນ ອີ່ຫຍັງປະມານນັ້ນພີ່ນ້ອງ. ເພິ່ນເວົ້າວ່າ ແບບວ່າເຮັດເຮືອນບໍ່ໄດ້ເບິ່ງຕາມ້າຕາເຮືອຫັ້ນນະ ບໍ່ໄດ້ເຮັດແບບ ບໍ່ໄດ້ສຶກສາ ບໍ່ໄດ້ຫາອີ່ຫຍັງຈັ່ງຊີ້ນະ ບ່າວອອຍປຶກ ເພິ່ນວ່າ. ບ່າວອອຍກໍເລີຍ ເອົ້າ ແນວນີ້ກໍມີ ບໍ່ໄດ້ຟັງເຫດຜົນນະ ບໍ່ໄດ້ເບິ່ງວ່າເປັນຫຍັງເຮົາຈັ່ງເຮັດສູງນະພີ່ນ້ອງ. ບໍ່ແມ່ນວ່າບ່າວອອຍມັກມັນສູງໃດ໋ ບໍ່ແມ່ນເດ້ພີ່ນ້ອງ ມັນຈຳເປັນເນາະ. ຄືບາງຄົນກໍບອກວ່າໃຫ້ໄປເບິ່ງເຮືອນຜູ້ນັ້ນຜູ້ນີ້ເນາະ ເບິ່ງແດ່ເຮືອນເຂົາເຮັດນະງາມກະດໍ້ ເຮັດແບບນີ້ນະງາມ ເຫັນບໍ່? ເອົ້າ ບ່າວອອຍກໍຢາກໃຫ້ເຂົ້າໃຈວ່າເຮືອນນີ້ມັນເຮືອນຫຼັງເກົ່າພີ່ນ້ອງ ເຮັດຕາມໂມດເກົ່າ ເສົາເກົ່າເນາະ. ບ່າວອອຍບໍ່ໄດ້ເຮັດເຮືອນໃໝ່ຄືເຮົາຕັ້ງເສົາເນາະ. ຄັນເຮັດເຮືອນໃໝ່ນະມັນບໍ່ໄດ້ຍາກພີ່ນ້ອງ ເວົ້າຕົງໆໂລດເນາະ. ສ່ຳເຮັດເຮືອນໃໝ່ນີ້ ບ່າວອອຍເຮັດບໍ່ໄດ້ຍາກດອກ ເຮັດໂມດໃດກໍໄດ້ເນາະ. ອັນນີ້ເຮົາບັດມາຣີໂນເວດເຮືອນເກົ່າພີ່ນ້ອງ ເຮັດໂມດໃໝ່ຍາກເນາະ. ເພາະວ່າເສົານີ້ມັນກໍໄດ້ຕັ້ງແລ້ວເດ້ ເຫັນບໍ່? ຄືເຮົາຢາກໄດ້ແບບຊົງນັ້ນ ຄືມັນກໍກວ້າງເກີນໄປຈັ່ງຊີ້ນະ ແບບມັນເຮັດຍາກພີ່ນ້ອງ ນອກຈາກທຸບເຮັດໃໝ່ເລີຍນະ ແມ່ນ ຄື FC ເພິ່ນເວົ້ານະ ເຮັດໃໝ່ນະ ແມ່ນພີ່ນ້ອງ ເຮັດແບບນັ້ນນະ ຢາກໄດ້ໂມດໃດກໍໄດ້ເນາະ. ມັນບໍ່ໄດ້ຍາກວ່າສູງຕ່ຳເທົ່ານັ້ນເທົ່ານີ້ເນາະ ມັນສູງຍ້ອນວ່າມັນຕິດໂຕນັ້ນແຫຼະພີ່ນ້ອງເນາະ. ນີ້ແຫຼະ ບ່າວອອຍຢາກເວົ້າເລື່ອງນີ້ເນາະ ວ່າບ່າວອອຍປຶກ ປຶກກໍປຶກຫັ້ນແຫຼະພີ່ນ້ອງ ບ່າວອອຍກໍປຶກອີ່ຫຼີຫັ້ນແຫຼະ ກໍບໍ່ໄດ້ສະຫຼາດດອກ. ເວົ້າເລື່ອງນີ້ແຫຼະພີ່ນ້ອງ ພີ່ນ້ອງເຫັນວ່າແນວໃດເນາະ? ບ່າວອອຍວ່າຕອນແລກວ່າຊິເອົາຂຶ້ນເລີຍ ອັນນີ້ນະ ເວລາທາສີຈັ່ງບໍ່ຍາກເນາະ. ບ່າວອອຍກໍຄິດໄວ້ແລ້ວພີ່ນ້ອງ ແຕ່ວ່າສົມມຸດວ່າເຮົາເອົາປະຕູຂຶ້ນເນາະ ເອົາປະຕູນີ້ຂຶ້ນ ຈັກຊິງາມຫຼືຂີ້ຮ້າຍເນາະພີ່ນ້ອງ. ບ່າວອອຍລອງຄິດຄ່າວໆນະ ຄັນເອົາຂຶ້ນໄປອີກປະມານພຸ້ນນະ ຈັກມັນຊິງາມຫຼືຂີ້ຮ້າຍ ເພາະວ່າທາງປະຕູທາງໜ້າມັນກໍຕ່ຳຈັ່ງຊີ້ນະພີ່ນ້ອງ ມັນຂັດກັນສອງອັນນີ້ນະ. ແມ່ນຢູ່ ເອົາຂຶ້ນໄດ້ຢູ່ດອກອັນນີ້ ແຕ່ວ່າພໍຂຶ້ນໄປແລ້ວມັນຄືຊິເປັນເອງຈັ່ງຊ່າງຢູ່ນະ ເພາະວ່າໂຕນີ້ມັນຕ່ຳເນາະ. ກໍເລີຍຄິດຢູ່ວ່າຊິເອົາແນວໃດເນາະ. ນີ້ແຫຼະພີ່ນ້ອງເນາະ ສະໃຈບໍ່ວ່າກໍຢາກທຸບເຮັດໃໝ່ຫັ້ນລະ ແຕ່ເຮົາບໍ່ມີເງິນພີ່ນ້ອງ ເງິນບໍ່ຫຼາຍ ເຮົາກໍຢາກເຮັດໃໝ່ ເຮັດມັນງາມຫັ້ນລະ ຕ່າງແຕ່ມັນເຮັດບໍ່ໄດ້ນີ້ແຫຼະເນາະ. ບ່າວອອຍພາລະຫຼາຍພີ່ນ້ອງ ຈັກຄ່ານົມລູກ ຄ່າຫົວອາຫານໝູເນາະ ທຸກຢ່າງພີ່ນ້ອງ ບ່າວອອຍພາລະຫຼາຍເດ້. ເຮືອນຫຼັງນີ້ກໍຈັກຊິງາມຫຼືບໍ່ງາມກໍຢ່າມັນເນາະ ຂໍແຕ່ໄດ້ຢູ່ສະບາຍເນາະ ງາມບໍ່ງາມກໍຢ່າ ຂໍແຕ່ໄດ້ຢູ່ແບບສະບາຍ ມີເງິນໃຊ້ ມີເງິນເກັບ ພໍສ່ຳນີ້ຊີວິດເນາະ. ເພາະວ່າເຮືອນນີ້ມັນບໍ່ໄດ້ຢູ່ໃນຫົວບ່າວອອຍຢູ່ແລ້ວວ່າຢາກເຮັດເຮືອນ ຢາກໄດ້ເຮືອນງາມເຮືອນໃຫຍ່ ຂໍແຕ່ຢູ່ສະບາຍພໍເນາະ ມີເງິນໃຊ້ ມີເງິນເກັບ. ເຮືອນນີ້ເອົາໄວ້ເຮັດນຳຫຼັງເນາະ ຄັນແມ່ນປວກບໍ່ກິນຫັ້ນນະພີ່ນ້ອງ. ບ່າວອອຍຄືຊິບໍ່ໄດ້ເຮັດເຮືອນງ່າຍດອກ ຄືຊິບໍ່ໄດ້ເຮັດເຮືອນເປັນຂອງເຈົ້າຂອງງ່າຍດອກ ເພາະວ່າບ່າວອອຍຕັ້ງໃຈປີນີ້ນະວ່າຊິເຮັດຄອກໝູພີ່ນ້ອງເນາະ. ບ່າວອອຍຢາກເຮັດຟາມໝູ ຄອກໝູໃຫຍ່ໆນະ ນັ້ນແຫຼະຄືຄວາມຝັນບ່າວອອຍຢາກໄດ້ແຕ່ເຫິງແລ້ວ. ຫາເງິນມາ 3-4 ປີນີ້ແຫຼະ ບ່າວອອຍຢາກໄດ້ແຕ່ເຫິງ ແຕ່ບໍ່ໄດ້ ພໍນີ້ມາປວກກິນເພດານລຸນີ້ແຫຼະ ຈັ່ງວ່າໄດ້ເຮັດໃໝ່ນະພີ່ນ້ອງ. ແຕ່ຖ້າຖາມບ່າວອອຍພີ່ນ້ອງ ສຳລັບບ່າວອອຍວ່າ ອອຍວ່າງາມແລະສູງ ກໍຖືວ່າບໍ່ງາມແຮງ ແຕ່ກໍຖືວ່າໂອເຄຢູ່ພີ່ນ້ອງ ສົມ ພໍໃຈນະພີ່ນ້ອງ ບ່າວອອຍພໍໃຈເດ້ ເຫັນແບບນີ້ນະ ໂອເຄເລີຍ ເປັນຕາມທີ່ຄິດເລີຍ ກໍບໍ່ໄດ້ຄິດວ່າມັນຊິງາມ ມັນເວີເວີສ່ຳເຮັດເຮືອນໃໝ່ດອກ ກໍພໍແບບງາມກວ່າເກົ່າຫັ້ນນະ ແລ້ວກໍໄດ້ຕາມແບບເຮົາພໍໃຈກໍໂອເຄແຫຼະເນາະພີ່ນ້ອງ ພໍໄດ້ຢູ່ເນາະ. ເພາະບ່າວອອຍກໍໃຊ້ຊີວິດແບບພໍພຽງຫັ້ນນະພີ່ນ້ອງ ວ່າງ່າຍຊະ ແບບພະຍາຍາມແບບໃຫ້ໃຊ້ຊີວິດເຈົ້າຂອງແບບພໍພຽງເດ້ ແບບວ່າບໍ່ໄດ້ວ່າຊິມີເຮືອນງາມເຮືອນໃຫຍ່ຊີ້ນະ ຂໍແຕ່ມີເງິນໃຊ້ມີເງິນເກັບເນາະ. ສ່ວນເຮືອນນີ້ມັນກໍບໍ່ແລ້ວດອກ ມັນໄປເລື້ອຍໆ ພີ່ນ້ອງ ງົບມັນບານປາຍໄປເລື້ອຍໆເນາະ ເຮືອນມັນໄດ້ເກາະນັ້ນເກາະນີ້ໄປເລື້ອຍໆຫັ້ນນະພີ່ນ້ອງ ເຮັດບ່ອນນີ້ກໍຍັງບ່ອນນີ້ ເຮັດບ່ອນນັ້ນກໍຍັງບ່ອນນີ້ ຈັ່ງຊີ້ນະ. ດຽວຖ້າລໍຕິດຕາມເບິ່ງພີ່ນ້ອງ ບັດແລ້ວມັນຊິເປັນແນວໃດເນາະ ເພາະວ່າມັນເຫັນແຕ່ຫຼັງດຽວໂດດໆນີ້ ມັນກໍເລີຍຄືແບບນ້ອຍ ແລ້ວກໍສູງຍາວຈັ່ງຊີ້ນະ. ຖ້າເບິ່ງບັດມາພີ້ພີ່ນ້ອງ ບັດເຮັດມາ ບັດເຮັດໂຕນີ້ເນາະ ວ່າມັນຊິເປັນແນວໃດ ຊິງາມຫຼືຊິຂີ້ຮ້າຍ. ບ່າວອອຍຢາກຫົວ ແຕ່ທີ່ມາເວົ້າບ່າວອອຍວ່າບ່າວອອຍປຶກນີ້ແຫຼະພີ່ນ້ອງ. ບ່າວອອຍກໍບໍ່ໄດ້ຢາກຮ້າຍຢາກຫຍັງດອກ ຂ້ອຍ ບ່າວອອຍຢາກຫົວນະ. ບ່າວອອຍກໍປຶກປຶກເພິ່ນວ່າ ເຮັດປະຕູກໍເອົາຂຶ້ນມັນຊິຍາກເປີດເພິ່ນວ່າ ແລ້ວກໍເວົ້າວ່າບ່າວອອຍບໍ່ມີຕາບໍ ບໍ່ເບິ່ງ ບໍ່ສຶກສາອີ່ຫຍັງ ບໍ່ເບິ່ງໃນເຮືອນເຂົາງາມໆນະ ເຂົາເຮັດແນວໃດ ໂງ່ກໍໂງ່ ເຮັດເຮືອນຂີ້ຮ້າຍເພິ່ນວ່າ. ເອົ້າ ບ່າວອອຍກໍເລີຍຢາກຫົວນະ. ຍອມຮັບຢູ່ດອກພີ່ນ້ອງ ບ່າວອອຍກໍໂງ່ອີ່ຫຼີຄືເຂົາເວົ້າຫັ້ນລະ ບໍ່ໄດ້ເປັນຄົນສະຫຼຽວສະຫຼາດອີ່ຫຍັງຈັກດອກ ກໍຄົນໂງ່ຜູ້ໜຶ່ງນີ້ລະພີ່ນ້ອງ ທີ່ບໍ່ເຄີຍສ້າງບ້ານເນາະ. ອັນນີ້ເປັນເຮືອນ ຖືວ່າເປັນເຮືອນ ເປັນຄັ້ງແລກທີ່ບ່າວອອຍເຮັດເຮືອນວ່າຊັ້ນໄປ ໃນຊີວິດນີ້ ທີ່ເຈົ້າຂອງເຮັດເອງດ້ວຍນ້ຳພັກນ້ຳແຮງເງິນເຈົ້າຂອງເອງ. ອັນນີ້ເປັນຫຼັງແລກພີ່ນ້ອງເນາະ ທີ່ຕໍ່ເຕີມໃໝ່ເຮັດໃໝ່ຄືນີ້ແຫຼະ ຫຼັງແລກໃນຊີວິດເນາະ. ເອົ້າ ເວົ້າຫຼາຍຍາຍຫ່າງພີ່ນ້ອງເນາະ ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີເນາະພີ່ນ້ອງ. ບ່າວອອຍດີໃຈແລ້ວ ສ່ຳນີ້ກໍດີໃຈແລ້ວພີ່ນ້ອງ ພໍໃຈແລ້ວເນາະ. ຖືວ່າໄດ້ງາມຕາມແບບທີ່ບ່າວອອຍຢາກໄດ້ຢູ່ເນາະ. ໂໝດມັນຊົງມັນຄືພໍດີເປະເລີຍ ເສຍແຕ່ມັນສູງຫັ້ນລະ ສູງເກີນໜ້ອຍໜຶ່ງເນາະ. ກະຢ່າມັນມີເງິນເຮົາກໍຫຍັບປະຕູປ່ອງອຽມຂຶ້ນ ແລ້ວກະເທພື້ນປູກະໂລໃໝ່ໃຫ້ມັນເປັນແອວຄືເຮືອນສູງ ຄ້າຍໆຄືເຮືອນພໍ່ເຖົ້າໝີນະພີ່ນ້ອງເນາະ. ເຮັດແບບນັ້ນເລີຍ ອະນາຄົດເນາະ. ຂ້ອຍຖ້າສັງກະສີມານີ້ 4 ມື້ລະ ສ້າງຈົນເຫງົາຫງອຍ ຖ້າມຸງຫຼັງຄາຈົນເມື່ອຍ ຈົນໄດ້ໄປນຳເອົາຢູ່ຮ້ານ. ບ່າວອອຍຖືກໃຈແຕ່ສີຂາວກັບຕັດກັບເທົານີ້ພີ່ນ້ອງ. ຄຸ້ມຢູ່ ຊື້ສີມາທາພີ່ນ້ອງ ຄຸ້ມຢູ່ ຢາກໄດ້ຕາມແບບເປະເລີຍ. ອິດບລັອກກໍເຫຼືອ ປາດ ອິດບລັອກເຫຼືອຫຼາຍເນາະ. ໂອ້ຍ ພີ່ນ້ອງ ພໍດີແຫຼະ ຂ້ອຍຊິໄປເຮັດຫ້ອງນ້ຳ ຫຼືວ່າກັ້ນຫ້ອງນີ້ແຫຼະ. ໄດ້ຫ້ອງນ້ຳອີກ ໄດ້ຫ້ອງນ້ຳໜຶ່ງແລ້ວນີ້ເນາະ. ໄດ້ຫ້ອງນ້ຳ ກໍຫ້ອງໄດ້ອີກ ເນາະ. ເຫຼືອຫຼາຍອີ່ຫຼີພີ່ນ້ອງເບິ່ງ ສັ່ງຜິດພີ່ນ້ອງ. ຊ່າງໃຫ້ສັ່ງນະ ມັນເປັນດິນຈີ່ທີ່ມັນມີແຕ່ສີ່ຮູແນວນີ້ເນາະ ມັນບໍ່ໄດ້ໃຫຍ່ແບບນີ້ ມັນຊິເປັນສີ່ຮູແບບນີ້ພີ່ນ້ອງ. ລາວກໍເລີຍສັ່ງຜິດເນາະ ມັນບໍ່ມີແບບນີ້. ບອຍກໍບໍ່ຈັກຄືກັນເດ້ ບອຍກໍຄິດຢູ່ວ່າໃຊ້ຫຼາຍປານນັ້ນບໍ່ວະ. ບາດແລ້ວເຂົາເອົາມາເທລົງໃຫ້ເບິ່ງ ເພິ່ນວ່າສາມຮູ ຊ່າງວ່າມັນໃຫຍ່ ກໍເລີຍເຫຼືອນີ້ພີ່ນ້ອງ. ເຫຼືອກໍດີ ເພາະວ່າບໍ່ອຶດແນວເຮັດຢູ່ແລ້ວ ຢ້ານແຕ່ບໍ່ເຫຼືອ. ຫີນນີ້ກໍເຫຼືອພີ່ນ້ອງ ເຫຼືອຫີນ. ຊາຍນີ້ກໍຊິເຫຼືອບໍ່ຫຼາຍດອກຊາຍ ເພາະວ່າເຂົາເຈົ້າຍັງຊິສາບເນາະ ໃສ່ສາບນີ້ກໍເບິດຫຼາຍແຫຼະຊາຍນີ້. ຫີນນີ້ເຫຼືອຫຼາຍຄືກັນພີ່ນ້ອງ ຫີນກະຊິໄດ້ຊວນອອກໄປໄວ້ນາອີກແລ້ວເນາະ ໄປຫາແນວເຮັດແຖວພຸ້ນລະ. ບາງເທື່ອກໍຊິເທພື້ນນີ້ເລີຍ ເພາະວ່ານີ້ຍັງບໍ່ໄດ້ເທພື້ນເດ້ພີ່ນ້ອງ. ບາງເທື່ອບ່າວກໍຊິເທພື້ນໄປເລີຍເນາະ ເທພື້ນມັນເປັນປູນເບິດເລີຍລົງໄປນີ້ ມັນຈັ່ງບໍ່ເປື້ອນລົດໃຫຍ່. ຂ້າງນີ້ບໍ່ໄດ້ສູງເດ້ພີ່ນ້ອງ ຂ້າງນີ້ມັນເປັນຊັ້ນຫຼັງຄາຊ້ອນຫັ້ນເດ້. ຂ້າງນີ້ຊ້ອນນະບໍ່ສູງ ຂ້າງພຸ້ນນະສູງ. ເຈົ້າຊິໄດ້ຍິງອີກດອກໜຶ່ງ ຄັນຈະຍິງເລີຍ. ວ້າ ເໜັບລົງໂລດ ບໍ່ຫຍັງນະ. ເໜັບລົງໂລດ ຜູ້ໜຶ່ງຈອງຄາໄວ້ຫັ້ນ. ບັດຍາມນັ້ນຄືເອົາຈ້ຳກໍເໜັບຢູ່ເຮືອນ. ຍາມໃດ? ຍາມຢູ່ເຮືອນນະ ເໜັບໄດ້ຈ້ຳແທ້ໆ. ບັດດຽວນີ້ນະບໍ່ຢາກເໝບບໍ່? ນັ້ນ ບ່ອນແພແວ່ນັ້ນ ຕະກີ້ຂ້ອຍຢາກໃຫ້ເຈົ້າຍິງຕົວນັ້ນ. ໂອ້ ບໍ່ເຄີຍສະຫວັນ. ອັນ ເອົາທີ່ເຄາະໆເຂົາໄດ້ບໍ່? ເຄາະໆເຂົາອີກຈັກໜ່ອຍລະ ໃຫ້ມັນເຈັບໆ. ໃສ່ລະຜູ້ໜຶ່ງຍູ້ຫົວທາງນີ້ ຄັນຢາກມັນຍິງງ່າຍເລີຍ ຊິເຄາະໆໃຫ້ມັນເຈັບໆ ແລ້ວຈັ່ງອັນຍິງ. ຫຼົ່ນ. ເຮັດການຢູ່ເຮືອບໍ່ໄດ້ ເສຍໝົດ. ມັນຕົກນ້ຳ. ບໍ່ໄດ້ ບໍ່ໄດ້ ແບບນີ້ ຜູກເຊືອກໃສ່ຂາອ້າຍລາວກໍໄດ້ນະ ຢ່ອນລົງມາຍິງ. ມື້ອື່ນນີ້ມຸງອັນນະບໍ່ອ້າຍ ມຸງຫຼັງຄາເທິງບໍ່? ມຸງຫຼັງໃຫຍ່. ອໍ ໄອ້ໄມ້ເຊື້ອລານະ ຖ້າແອ້ມນຳຫຼັງ ສີໜານ. ແມ່ນ. ມັນຈັ່ງໄດ້ຢູ່ຮົ່ມ. ແມ່ນໆ. ນີ້ ຊຸກເຂົ້າ ຊຸກເຂົ້າ ຖອຍກ່ອນບາດໜຶ່ງ ຖອຍກ່ອນບາດໜຶ່ງ. ເຂົ້າ ເຂົ້າ ຊຸກເຂົ້າ. ບໍ່ເຂົ້າ ບໍ່ເຂົ້າ. ໂອ້ ບໍ່ຢາກອັນນັ້ນປານໃດ ບໍ່ຢາກແຈບ. ບໍ່ຢາກແຈບ ມັນດັນອອກມາເລີຍ ມັນດັນ. ຊິໄດ້ຖອຍໃໝ່ ຄັນນັ້ນແຫຼະ ຍິງຄັນນີ້ ໄມ່ໃຊ່ງ່າຍໆນະຈ້າພີ່ນ້ອງ ຄັນບໍ່ເປະເຂົາເຈົ້າກໍບໍ່ຍິງ ຕ້ອງເປະ ຕ້ອງສວຍ ຢ່າໃຫ້ເສຍຊື່ຊ່າງເຮົາ ທີມງານ. ຕົວນີ້ເຄາະເຂົາບໍ່ໄດ້ບໍ່? ຍາວຕັດສັ້ນຕໍ່. ເຄາະ ເຄາະ ເຄາະກ່ອນ ເປັນຫຍັງ? ຕັບ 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 ມີບໍ່ຄ້ອນ? ມີຄ້ອນບໍ່? ມີກະທິງ ເຄາະທາງນີ້. ໄດ້ຮົ່ມໜ້າບ້ານແລ້ວເດ້ພີ່ນ້ອງ ບັດນີ້. ງາມ ບັດງາມ. ງາມ ງາມ. ຈັ່ງວ່າຊ່າງ. ບັດຜູ້ສາວນະ ເໝບໃສ່ ເໝບໃສ່. ເຂົາຢູ່ເອິກອອກຍັງບໍ່ຢາກອອກ. ຊິດຸດເກີ ຊິດຸດ ເຂົາດຸດ. ແນ່ ເຫ່ຍອີກແລ້ວ. ອັນນີ້ຄືທາງດ້ານໜ້າເຮືອນພີ່ນ້ອງເບິ່ງ. ອັນນີ້ທາງດ້ານໜ້າເຮືອນເນາະ ໜ້າບ້ານ ຫຼັງຄາຊ້ອນ ບໍ່ຢາກເຫັນປານໃດຂ້າງພີ້ພີ່ນ້ອງ ມັນບັງຕູບເນາະ. ງາມຢູ່ບໍ່ພີ່ນ້ອງ ຫຼັງຄາຊ້ອນເນາະ? ເພາະວ່າບໍ່ເຮັດໃຫ້ຊ້ອນ ຂ້າງທາງເໜືອນີ້ໃຫ້ມັນຕ່ຳກວ່າຂ້າງພີ້ເດ້ ເພາະວ່າຂ້າງພີ້ນີ້ບໍ່ຊິ ມັນມີກະເທີບຂ້າງນີ້ເດ້ ເຮົາຕ້ອງເຮັດຂ້າງນີ້ຕ່ຳ ຂ້າງນີ້ສູງເນາະ ແລ້ວພໍດີກະເທີບມານີ້ກະງາມ ຫຼືວ່າກະເທີບໄປນຳກັນກະງາມ ໃຫ້ມັນຕ່ຳກວ່າ ພໍດີບາລານກັບຂ້າງຄົວເດ້ພີ່ນ້ອງເນາະ ພໍດີງາມຢູ່ ກໍຖືວ່າໄດ້ຕາມແບບທີ່ບອຍຄິດໄວ້ເນາະ. ເລື່ອງການເຊື່ອມເຫຼັກເຊື່ອມຫຍັງກໍເຂົາເຈົ້າເຊື່ອມດີເດ້ພີ່ນ້ອງ ເຂົາເຈົ້າເຮັດລະອຽດເດ້ ບໍ່ໄດ້ມີຮອຍອັນໂບຮອຍເວຫຍັງເລີຍ ເຂົາເຈົ້າເຊື່ອມງາມເນາະ. ລ້ວກໍທາສີດຳເຂົ້າກັນປານຫຍັງບາດນີ້ພີ່ນ້ອງ. ດຽວຖ້າເບິ່ງບັດມື້ອື່ນເນາະ ເຂົາເຈົ້າຊິມຸງຫຼັງຄາເທິງພີ່ນ້ອງ ວ່າມັນຊິເປັນແນວໃດເນາະ ເພາະວ່າມັນຍັງບໍ່ເຫັນຫຼັງຄາມັນແຫຼະ ມັນບໍ່ຢາກງາມເນາະ ເພາະວ່າມັນໂລ່ງ ມີແຕ່ໂຄງມັນແຫຼະ ມັນຄືນ້ອຍເນາະ. ພໍທາງໜ້າມາມຸງສັງກະສີແລ້ວງາມພີ່ນ້ອງ ຖືກໃຈບອຍຢູ່ເນາະ ບອຍຢາກໄດ້ແບບນີ້ແຫຼະ ຂອບສີເທົາເນາະ ປັດລົມສີຂາວ ງາມ. ຕໍ່ໄປກໍຄືຊິຄ່ອຍເຮັດໄປທີລະຢ່າງເນາະ ບາງເທື່ອເສົາໜ້າບ້ານນີ້ ຄັນມີເງິນກໍຊິເຮັດບົວຂຶ້ນເນາະ ເຮັດໃຫ້ມັນໃຫຍ່ງາມເລີຍບາດນີ້ ແລ້ວກໍທາສີເນາະ. ແຕ່ທີ່ແນ່ໆ ໂຕທີ່ຊິໄດ້ແປງກ່ອນ ໜ້າຊິເປັນອັນປະຕູປ່ອງອ້ຽມພີ່ນ້ອງ ເພາະວ່າມັນຕ່ຳເນາະ ໜ້າຊິໂຕນັ້ນແຫຼະຊິໄດ້ເຮັດກ່ອນເນາະ. ດຽວບັດແລ້ວເຮືອນແລ້ວຊານແລ້ວວຽກຫຼາຍຢ່າງພຸ້ນແຫຼະ ແລ້ວກໍມາຄ່ອຍເຮັດນຳຫຼັງເນາະ ແລ້ວຈັ່ງຊິທາສີເບິດເຮືອນ ບັດທາສີໃໝ່ເບິດເລີຍພີ່ນ້ອງ ບອຍຊິເອົາສີເທົາເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເອີຍ ສູ້ຕໍ່ເນາະ ເຮົາເກີດມາລຸຍຢູ່ແລ້ວ ບໍ່ມີຫຍັງທີ່ເຮັດບໍ່ໄດ້ເນາະ ຂຶ້ນຢູ່ກັບຄວາມຂະຫຍັນ ແລະ ຄວາມພະຍາຍາມຂອງເຮົາເອງເນາະ. ໄປແລ້ວພີ່ນ້ອງ ສະບາຍດີ.